ଜଗନ୍ନାଥଙ୍କ ଉପରେ କଣ କ୍ରିଟିସାଇଜ କରିବୁ ଏଠି? ଯଦି ଆଉ କେବେ କରିବୁ, ଯଦି ପୁଲିସ ଯାହା ଆୟୋଜନ କରିବେ କରିବେ, ମୁଁ ନିଜେ କରିଦେବି। କଣ କରିବେ? କାରଣ ଗାଲକୁ ଚିକଣ କରିଦେବି। ବୁଢ଼ା ଭେବେଲେ ଯାଉଛେ। ଗାଲକୁ ଚିକଣ କରିଦେବି। ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି ନୂଆ ଟପିକ୍ ଗୁଟେ ଆଉ ଗୁଟେ ଶୁନମା। ବୁଢ଼ା ଅଜା ଗୁଟେ କାଣା କହୁଛେ ଯେ, ସେ ବୁଢ଼ା ଅଜାର ନାଁ ମୁଇଁ ବି ନି ଜାନବାର୍। ଆଉ ସେ ବୁଢ଼ା ବେଶୀ ବକର ବକର ହଉଛେ, ବେଶୀ ଭାଷଣ ଢେଲୁଛେ ମିଡିଆ ବାଲାର ସାମନାରେ। ଆଉ ଦେଖମା କାଣା ଇଟା ଭାଷଣ ଢେଲୁଛେ ଯେ, ଦେଖମା ଚାଲ କଣ୍ଟିନ୍ୟୁ। ଆଉ ସେ ଜଗନ୍ନାଥ ଭଗବାନର ନାଁରେ ଏଟା ସେ ରୁକୁସେନା ଆଉ ହ୍ୟୁମାନ ସାଗର କାଣା ଗୀତଟା ରିହର୍ସାଲ କରିଥିଲେ, ସେ ହିସାବେ ଏଇଟା ସେ ବୁଢ଼ାଟା ବକର ବକର ହଉଛେ। ଆଉ ସେ ବୁଢ଼ା କାଣା କହୁଛେ ଯେ ଶୁନମା। ଚାଲ କଣ୍ଟିନ୍ୟୁ ଦେଖୁଥିବେ, ଲାଇକ୍, ସେୟାର, ସବସ୍କ୍ରାଇବ କରବେ ଭଲ ଲାଗଲେ ଭିଡିଓଟା, ଆଉ ବହୁତ ସାରା ସେୟାର କରବେ। ଟିକେ ଭଲ ଗାଇବା ସୁଯୋଗ ଦେଲେ ବୋଲି ଜଗନ୍ନାଥ, ସେ ସବୁବେଳେ ଗୋଟେ କଣ କ୍ରିଟିସାଇଜ କରୁଛନ୍ତି। ଜଗନ୍ନାଥଙ୍କ ଉପରେ କଣ କ୍ରିଟିସାଇଜ କରିବୁ ଏଠି? ଆଚ୍ଛା। ଲାଷ୍ଟ ୱାର୍ଣ୍ଣିଂ ହ୍ୟୁମାନ ସାଗରକେ ଆର୍ ରୁକୁସୁନାକେ। ବୁଢ଼ା କଡ଼ା ଜବାବ ଦଉଛେ, ବେଶୀ ଭାଷଣ ଢିଲୁଛେ। ଦେଖ ଭିଡିଓଟା କଣ୍ଟିନ୍ୟୁ। ଯଦି ଆଉ କେବେ କରିବୁ, ଯଦି ପୁଲିସ ଯାହା ଆୟୋଜନ କରିବେ କରିବେ, ମୁଁ ନିଜେ କରିଦେବି। କଣ କରିବେ? କାରଣ ଗାଲକୁ ଚିକଣ କରିଦେବି। ଆଚ୍ଛା। ବୁଢ଼ା ଭେବେଲେ ଯାଉଛେ। ଗାଲକୁ ଚିକଣ କରିଦେବି। ବୁଆ ଗୋ, ଚିକଣ କରିଦେବା ପରେ ଦାଢ଼ି ମେଛା। ଏ ବୁଢ଼ା କାଣା ଇଟା, ଭଦର ଭୁଦରା କରବାର୍ ଲାଗି ଆନିଛୁ କେଁ? ଖୁରାବାର୍ ଲାଗି। ରାଜେର ରୁଜରା ଇଟା ବୁଲେଟ ବୁଲଟା ଇଟା, ଦାଢ଼ି ମେଛା ଖୁରାବାରଟା ଆନିଛୁ କେଁ? ଚିକନ ଚୁକନା କରିଦେବୁ ଯେ। ରୁକୁସୁନା ଆରୁ ହ୍ୟୁମାନ ସାଗରକେ ଚିକନ କରିଦେମି ବୋଲଛୁ ଯେ। ବୁଢ଼ା ଦାଢ଼ି ଡୁଡ଼ା ଖୁରୁଥିବା, ଗାଲକେ ଚିକନ କରିଦେମି ବୋଲଛେ ଯେ। समझ रहे हो आप? समझ रहे हो ना? ଛଅଟା। ଯେମିତି ଆଉ ଜାଗା ନଥିବ ଘିମିରି ହବା ପାଇଁ। ସ୍ୱୟଂ ଜଗନ୍ନାଥ ଆମର ଇଷ୍ଟ ଦେବତା, ଆମର ଜନ୍ମ ତାଙ୍କ ମାଟିରେ। ଆଚ୍ଛା। ଜଟଣୀ ହଉଛି ଆମର ଏକରାଜ ମାଟି, ତାଙ୍କ ମାଟି। ସେ ମାଟିରେ ମୋର ଜନ୍ମ। ତା ସେବାୟତ, ଆମେ ପାଇକ ସେବାୟତ। ତାଙ୍କ ଅପମାନ ଆମେ ବରଦାସ୍ତ କରିପାରିବୁନି କେବେ। ୱାର୍ଣ୍ଣିଂ। ଲାଷ୍ଟ ୱାର୍ଣ୍ଣିଂ ରୁକୁସୁନାକେ ଆଉ ହ୍ୟୁମାନ ସାଗରକେ। समझ रहे हो आप? समझ रहे हो ना? ବୁଢ଼ା ଫେର୍ ବକର ବକର ହଉଛେ, ବେଶୀ ଭାଷଣ ଢେଲୁଛେ। ଇଟା ଆମର ମାଟି ନିସେ, ଆମର ଜନ୍ମ ନିସେ କେଁ? ଭଗବାନର କାଣା ଅଧିକାର ନିନ କେଁ? ଭଗବାନ ଆମର ଅଧିକାର ନିନ କେଁ? ସମଲେଇ ଆମର ଅଧିକାର ନିନ, ଜଗନ୍ନାଥ ଅଧିକାର ନିନ କେଁ ଆମର? ଆମେ କାଣା ଅପମାନ କରୁଛୁଁ ଭଗବାନକେ? ଗୀତ ଗୁଟେ ରିହର୍ସାଲ କରିଦେଲେ ବୋଲିକରି କାଣା, ସେ ଗୀତ ଗୁଟେ ରିହର୍ସାଲ କରିଦେଲେ ସେତି ସିରିୟସ୍ ନେଇକରି ବୁଢ଼ା ବେଶୀ ବକର ବକର ହଉଛେ। ଏ ବୁଢ଼ା, ତମର ପୂର୍ବ ଓଡ଼ିଶାର ଆର୍ଟିଷ୍ଟ ମାନଙ୍କର ଗୁଗଲରେ ସର୍ଚ୍ଚ କର, ଇୟରଫୋନ ଲଗେଇକରି ଶୁନବୁ। ବେଶୀ ବକର ବକର ହଉଛୁ। ତମର ପୂର୍ବ ଓଡ଼ିଶାର ଆର୍ଟିଷ୍ଟ ମାନେ କାଣା କାଣା ଗୀତ ମାନେ ଗେଇଛନ୍ ଯେ ତୁଇ ରିସର୍ଚ୍ଚ କରି କରି ଶୁନ୍, ଦେଖ ଆର୍ ଜାନବୁ। ବୁଢ଼ା ବେଶୀ ବକର ବକର ହଉଛେ। ଆମର ଏଇଟା ଆମର ପଶ୍ଚିମ ଓଡ଼ିଶା ବାଲେ କାଣା, ଆମର ପଶ୍ଚିମ ଓଡ଼ିଶାର ଆର୍ଟିଷ୍ଟ ମାନେ କାଣା ଗୀତ ଗୁଟେ ରିହର୍ସାଲ କରିଦେଲେ ବୋଲିକରି ସେତି ସେ ଗୀତରେ ଭଗବାନର ନାଁ ନେବାର୍ ନି, କିଛି ନାଇଁ, ଆରୁ ସେଟାକେ ସିରିୟସ୍ ନେଇ କରି ବୁଢ଼ା ବେଶୀ ବକର ବକର ହଉଛେ ମିଡିଆ ବାଲାର ସାମନାତି। ରିସର୍ଚ୍ଚ କରିକରି ଦେଖ ଗୁଗଲରେ, ତମର ପୂର୍ବ ଓଡ଼ିଶାର ବାଲେ ଆର୍ଟିଷ୍ଟ ମାନେ କେତେ ଭିଡିଓ ମାନେ ଗୀତ ମାନେ ଗେଇଛନ୍, କେନ୍ତା କେନ୍ତା ଗୀତ ମାନେ ଭିଡିଓ ମାନେ ଯେ, ଆର୍ ସେତେବେଲେ ଜାନି ପାରବୁ। ବୁଢ଼ା ବେଶୀ ବକର ବକର ହଉଛେ। ଯେନ୍ ରଥ ଟାଣଲା ବେଲେ ଯେନ୍ ଏଟା ଯେନ୍ ଗୀତ ଗଉଛନ୍ କି କାଣା ଗଉଛନ୍ ଯେ ଟିକେ ଦେଖ ସେ ରଥ ଟଣାଟା ବି, ଆଉ ଜାନବୁ। ବୁଢ଼ା ବେଶୀ ବକର ବକର ହଉଛୁ। ରଥ ଟାଣଲା ବେଲେ କାଁ ଗୀତ ଗଉଛନ୍, କାଣା କହୁଛନ୍ ଯେ ବି ଶୁନ୍, ଭଲ୍ କରି ଜାନବୁ। ତୋର୍ କାନେ କାନଗୁଆ ହିଟି ଯିବା, ତୋର୍ କାନେ କୁନା କାଣା ଚୁଟିଛୁ କେଁ? ବୁଢ଼ା ବେଶୀ ବକର ବକର ହଉଛେ। ମୁଁ ପାଉଛି ଭଲ। ମୋର ଜିତିଲ ବେଲ। ଗାଲ କାମୁଡ଼ିକି କରିଲ ଗେଲ। ଆଚ୍ଛା। ଯଦି କେବେ ଭଜନ, ଜଗନ୍ନାଥଙ୍କ ଭଜନ ଉପରେ କ୍ରିଟିସିଜମ୍ କରିବ ତମେ, ତମ କଥା ନିଜେ ମୁଁ ବିଚାର କରିବି, ଅନ୍ୟ କଥା ଛାଡ଼। ମୋତେ ଶକ୍ତି ଦେଇଛନ୍ତି ପ୍ରଭୁ ବିଚାର କରିବା ପାଇଁ। अच्छा। ବୁଢ଼ା ବେଶୀ ବକର ବକର ହଉଛେ। ଆରେ, ଭଗବାନର ନାଁ ନେବାର୍ ନାଇଁ, କିଛି ନାଇଁ, ସେ ଭଗବାନ ଭଜନ ସ୍ୱରରେ ସେ ଗୀତଟା ଗୁଟେ ରିହର୍ସାଲ କରିଛତ୍। ତୁଇ ବୁଝି ନି ପାରବାର୍ ବୁଢ଼ା। ଆଉ ଇଟା ଇ ଟପିକରେ ଇ ଭିଡିଓଟା ତୁଇ ମିଡିଆ ବାଲା ସାମନାରେ ବକର ବକର ହଉଛୁ। ରିସର୍ଚ୍ଚ କରିକରି ଦେଖ, ତମର ପୂର୍ବ ଓଡ଼ିଶା ବାଲେ କେତେ ଆର୍ଟିଷ୍ଟ କଳାକାର ମାନେ ଇଟା କେତେ ଗୀତ ମାନେ ଗେଇଛନ୍ ଯେ, କେନ୍ତା କେନ୍ତା ଭିଡିଓ ମାନେ ଛାଡ଼ିଛନ୍ ଯେ, କେତେ ଗୀତ ଭିଡିଓ ମାନେ ପାଇବୁ, କେନ୍ତା କେନ୍ତାଟା ମାନେ ସିକ୍ରେଟ ଇୟରଫୋନ ଲଗେଇ କରି ଶୁନବୁ, ଜାନଛୁ କି ନି? ଆଉ ସେତେବେଲେ ଜାନି ପାରବୁ। ଫେର୍ ବି ଦେଖଉଛେଁ ଦେଖ, କାଣା ଇଟା ଇ ଆଲୋ ପୋଡ଼ା ମୁହିଁ, ଆଉ ଲୋ ଚାନ୍ଦ ମୁହିଁ, ଇଟା କାଣା ଏନ୍ତା ଗୀତ ମାନେ ତମର ପୂର୍ବ ଓଡ଼ିଶା ବାଲେ ଏନ୍ତା ଗୀତ ମାନେ ଗାଏସତ୍ କେଁ? ଇଟା ନି ଦେଖବାର୍ କେଁ? ରିସର୍ଚ୍ଚ କରିକି ଦେଖି ନି ପାରବାର୍ କେଁ ତୁଇ? ଆର୍ ବେଶୀ ବକର ବକର ହଉଛୁ, ବେଶୀ ଭାଷଣ ଢିଲୁଛୁ। ଆଉ ଫେର୍ ବି ଦେଖଉଛେଁ ଭିଡିଓ ଦେଖ। ଲୋ ପୋଡ଼ା ମୁହିଁ, ପ୍ୟାର ତତେ କର୍ମି ଘାଇଁ ଘାଇଁ, ଲୋ ପୋଡ଼ା। अच्छा। ଲୋ ଚାନ୍ଦ ମୁହିଁ, ଯାଉଛି ଦାରୁ ଖୋଜି ମୁହିଁ। ଆସ, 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 ଆମର ନଲିଆ ତଲେ ବଲିଆ ଝୁରି। समझ रहे हो आप? समझ रहे हो ना? ଚାନ୍ଦ ମୁହିଁ, ଯାଉଛି ଦାରୁ ଖୋଜି ମୁହିଁ, ଲୋ ଚାନ୍ଦ ମୁହିଁ, ଯାଉଛି ଦାରୁ ଖୋଜି ମୁହିଁ। ଲୋ ପୋଡ଼ା ମୁହିଁ, ପ୍ୟାର ତତେ କର୍ମି ଘାଇଁ ଘାଇଁ, ଲୋ ପୋଡ଼ା ମୁହିଁ, ପ୍ୟାର ତତେ କର୍ମି ଘାଇଁ ଘାଇଁ। अच्छा। ତ ଯଦି ଆମର ମାନେ ଭଜନ ସମ୍ରାଟ ଦୁଃଖୀଶ୍ୟାମ ତ୍ରିପାଠୀ ସାର୍ ଯଦି ଗାଇଥିଲେ, କେମିତି ଟେକ୍ନିକରେ ଗାଇଥାନ୍ତି, ସେ ଜିନିଷଟା ମୁଁ ମାନେ ସେଟା ଆମେ ଗାଉଥିଲୁ କି ନଲିଆ ତଲେ ବରିଆ। ଭିଡିଓଟା ଯଦି ଭଲ୍ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ କର। ରହୁଛେଁ, ଜୟ ମା ସମଲେଇ।